ສະບາຍດີ ສະບາຍດີພໍ່ແມ່ພີ່ນ້ອງເດີ. ມື້ນີ້ກະມາຫາແນວກິນທຸກຄົນ. ສະບາຍດີ FC ນະ. ສະບາຍດີ. ສະບາຍດີປີໃໝ່ເນາະ ສະບາຍດີປີໃໝ່. ປີໃໝ່ນີ້ກໍຂໍໃຫ້ FC ທຸກຄົນຢູ່ດີມີແຮງເດີເນາະ ທີ່ຕິດຕາມຜົນງານຊ່ອງຢູທູບບ່າວເລ່ເນາະ ມາຕະຫຼອດທຸກໆຊ່ອງທາງພີ່ນ້ອງ. ທາງຊ່ອງທາງເລ່ຄົນເດີນທາງ ແລ້ວກໍຊ່ອງຫຼັກເລ່ ສປປ ລາວເນາະ. ສະບາຍດີປີໃໝ່ FC ແດ່. ສະບາຍດີ ສະບາຍດີປີໃໝ່ເນາະ. ອວຍພອນໃຫ້ FC ເພິ່ນແດ່ ປີໃໝ່ນີ້. ຂໍໃຫ້ທຸກຄົນສຸຂະພາບແຂງແຮງເນາະ ລ່ຳລວຍ ຫາເງິນຫາຄຳໄດ້. ສ່ວນນ້ອງອອນບໍ່ໄດ້ໄປໃສເນາະ ມັນຄືຈີ ໃຫ້ FC ທຸກທ່ານຢູ່ດີມີແຮງເດີ. ໝານຢູ່ບໍ່? ໝານ. ແມ່ນຫຍັງ? ຈຸຈີ. ຈຸຈີ. ໂຕໃຫຍ່ແທ້. ບໍ່ເຫັນຊ້ຳຈຸຈີນ້ອຍ. ຈຸຈີນ້ອຍ ແມ່ນ ຍັງເປັນຈຸຈີນະ. ມັນຢູ່ໃນກອງຂີ້ຄວາຍ. ຄວາຍຄືຫຼາຍແທ້? ຄວາຍເຂົາແນ່ເນາະ. ອໍ ມັນຢູ່ນຳກັນ. ມີໂຕງາມເນາະ. ແມ່ນ. ຫຍ້າຍັງບໍ່ທັນໂປ່ງສ່ຳບ້ານຈ້ະ. ຍາມນີ້ສ່ວນຫຼາຍເຮົາບໍ່ໄດ້ມາປູກ ເຮົາມາມີແຕ່ມາຈອບເບິ່ງວ່າມັນຕາຍດີມັນຍັງ. ອໍ ແນວນັ້ນເນາະ ເພິ່ນມາຈອບເບິ່ງພີ່ນ້ອງ ເພິ່ນບໍ່ເຄີຍເຫັນຄວາຍຫັ້ນນະເນາະ ມາຈອບເບິ່ງ. ນີ້ຄວາຍເພິ່ນ ໂອ້ຍ ຫຼາຍອີ່ຫຼີ ເພິ່ນລ້ຽງໄວ້ຖ້າ FC ຝັ່ງໄທມາຫຼິ້ນມັນຊິຂ້າ. ນີ້ມາເບິ່ງຫອຍອັນນີ້ ນີ້ມາເອົາຫອຍນີ້ ຫອຍເຂົ້າກັບ ເຂົ້າກັບ ເຂົ້າປັກ. ເນົ່າແລ້ວບໍ່? ບໍ່ ຫອຍດີໆ. ລອງດົມເບິ່ງ ຫອມບໍ່? ຫອມບໍ່? ຫອມແນວໃດ? ລົດຊາດ? ນີ້ມັນມີນ້ຳອອກມາ. ຍັງຫອມຢູ່ເພິ່ນວ່າ. ກິນໄດ້. ມາເລາະຫາຄວາຍ ຂຸດຈຸຈີ ຫາຫອຍ ກະຫາຫອຍ ຄົບຊຸດພີ່ນ້ອງ. ນີ້ແມ່ນບໍ່ໂຕໜຶ່ງ? ແມ່ນບໍ່? ຊິແມ່ນ. ນີ້ເດ້ໂຕໜຶ່ງ. ໂຕນັ້ນເປັນໜອງ ໜອງເກົ່າ. ມັນບໍ່ຕາຍເນາະ. ແມ່ນ ແບບວ່າມັນກຽມຂຶ້ນມາ ຝົນເລີ່ມຕົກແລ້ວ ຊ່ວງປີໃໝ່ ປີໃໝ່ນີ້ຝົນຈະຕົກ. ອັນນີ້ໜ່ວຍໜຶ່ງ ແມ່ນບໍ່? ແມ່ນບໍ່? ນີ້ ຫາຫອຍ ຫອຍເຊີຣີ. ຫອຍອັນນີ້ມັນກິນເຂົ້າເນາະ. ກິນເຂົ້າ. ແມ່ນ. ເຂົ້າເປືອກຫຼືເຂົ້າສານ? ກິນ. ມັນບໍ່ຕາຍເນາະ. ຫອຍຈູບ. ນີ້ຫອຍແຊບ ຫອຍຈູບ. ມີແຕ່ຫອຍນ້ອຍໆເນາະ. ໂອ້ຍ ຄວາຍ. ມັນຫຼາຍເລີຍ. ບໍ່ເຫັນເນາະ ເຮົາບໍ່ໄດ້ໃສ່ເລນວາຍຖ່າຍທຸກຄົນ. ຂໍອະນຸຍາດໃສ່ເລນວາຍເດີ ເປັນເລນຫຼັກ. ມັນຍັງອັດໄວ້ຢູ່ ຄືວ່າ ຫອມແຮງບໍ່? ປີໃໝ່ບໍ່ໄດ້ໄປຫຼິ້ນໃສບໍ່? ຢູ່ເຮືອນ. ມື້ອື່ນດຽວພາທຸກຄົນໄປຫາແຍ່ຂຽດ. ຂຽດຄືຊິມີຫຼາຍແຖວນີ້ ຫຼາຍບໍ່? ແຖວທົ່ງນານີ້ ພາໄປແຍ່ຂຽດ ມັນເຂົ້າຮູນະ. ກົບເດ້ກໍມີບໍ່? ມີ. ຈີນັ້ນແຫຼະ. ບັນຍາກາດຄ່ຳຕາເວັນຕົກດິນແລ້ວ. ອັນນີ້ໜ່ວຍໃຫຍ່ພຸ້ນ ເນົ່າແລ້ວບໍ່? ເນົ່າ. ຖືກຫອຍເນົ່າ ສ່ຳຊວຍແທ້ທຸກຄົນ. ປີໃໝ່ພໍ້ຫອຍໃຫຍ່ ເປັນຫອຍເນົ່າ ແຕ່ເປັນຫອຍເນົ່າ. ໂອ້ຍ ສວຍແທ້ເນາະ ພໍ້ຫອຍໃຫຍ່ ຫອຍໃຫຍ່ແຕ່ວ່າເປັນຫອຍເນົ່າ. ນີ້ເດ້ໜ່ວຍໜຶ່ງ ຫັ້ນເດ້. ຕົວນີ້ບໍ່ເນົ່າ. ຫອຍດີ. ອີກປະມານອີກອາທິດໜຶ່ງ ມາເລີຍຊິເມືອບ້ານພຸ້ນແຫຼະ. ຈັກໜ້ອຍເມຍຄິດຮອດ ເມືອຫາເມຍຢູ່ບ້ານ ຢູ່ທ່າແຕງ. ຈັກໜ້ອຍເມຍຊິວ່າ ໂອ້ ບ່າວເລ່ນີ້ໄປຖ່າຍຄລິບນີ້ ເມຍບໍ່ຮ້າຍບໍ່? ນີ້ເດ້ໜ່ວຍໜຶ່ງ. ເອົາແມ. ແສງຕາເພິ່ນບໍ່ດີປານໃດ ຢູ່ໃກ້ໆກັນຍັງບໍ່ເຫັນ ເພາະວ່າເພິ່ນຊຶມຈາກການກິນເບຍ ເພິ່ນຊິກິນເບຍຢ່າງໜັກກັບຜູ້ບ່າວ. ບໍ່ ນາງບໍ່ໄດ້ກິນ. ເນົ່າແລ້ວ. ພີ້ໆໆ ຢູ່ພີ້ຫຼາຍ. ຫອຍຫຼາຍອີ່ຫຼີທຸກຄົນນີ້ ຫອຍເຂົ້າກັບ ຍັງດີຢູ່ເດ້ ເຊັກເບິ່ງກ່ອນ. ຫອຍເຊີຣີ ນີ້ ສ່ວນຫຼາຍມັນຢາກເນົ່າທຸກຄົນ ເພາະວ່າມັນບໍ່ມີນ້ຳນະ ມັນຮ້ອນແດດ ຢູ່ຕາກແດດ. ນີ້ໜ່ວຍໜຶ່ງ. ພິ່ນຫາຫອຍເກັ່ງເດ້ທຸກຄົນ. ເພິ່ນວ່າຢາກເປັນລູກໃພ້ຝັ່ງໄທ. ຄ່າສິນສອດບໍ່ແພງ 50,000 ກີບ. ມີແຕ່ຫອຍດີໆເລີຍ. ອ້າວ ເມືອທຸກຄົນ ຄ່ຳແລ້ວ. ເບິ່ງຕາເວັນຕົກດິນແລ້ວເນາະ ເປັນບັນຍາກາດຍາມແລງ. ດຽວຄລິບໜ້າຊິພາໄປທ່ຽວສີພັນດອນເນາະ ໄປເບິ່ງ ໄປຫາເບິ່ງໝູ່ບ້ານຢູ່ທາງສີພັນດອນ ຈຳປາສັກພີ່ນ້ອງ. ບ່າວເລ້ກໍບໍ່ເຄີຍໄປຈັກເທື່ອເນາະ. ໄດ້ຍິນແຕ່ເພງເພິ່ນຮ້ອງ ສີພັນດອນ ມ່ວນເພິ່ນວ່າ. ດຽວຄລິບໜ້າຊິພາພີ່ພານ້ອງໄປເບິ່ງເກາະແກ້ງລີຜີ ຄອນພະເພັງ ມະຫານະທີສີພັນດອນ. ແຊບເນາະ ເຈົ້າມັກກິນແບບອາຫານແບບເມນູຢູ່ກັບຂີ້ນະ. ຂີ້ຄວາຍ. ເພິ່ນມັກກິນແບບນັ້ນ ມັກຂອງແປກ. ຫອຍກໍໄດ້ ຫາຫອຍກໍພໍ້ ມີແຕ່ຫອຍເນົ່າ. ພໍ້ຫອຍໃຫຍ່ແຕ່ຫອຍເນົ່າ. ປີໃໝ່ຄັກເນາະ 2025 ພໍ້ຫອຍເນົ່າ 2026 ຫອຍຕາຍ. ໃສເຮືອນເຈົ້າ ບອກ FC ໜ່ອຍຕິ ຫຼັງໃດ? ຫຼັງນີ້. ຮະ? ຫຼັງນີ້. ນີ້ເນາະທຸກຄົນ ບາງທີ FC ມາຫຼິ້ນຢາກຮູ້ເຮືອນເພິ່ນ. ເອົ້າ ເພິ່ນບໍ່ບອກຊ້ຳ ເພິ່ນຢ້ານ FC ມາຫຼິ້ນ ເພິ່ນຢ້ານຜູ້ບ່າວເພິ່ນຮ້າຍ. ຍັງຫາອີກບໍ່? ງາມເລີຍພີ່ນ້ອງ ເບິ່ງເກີບເພິ່ນ ມັກແຮງ ມັກເກີບ. ຄລິບໜ້າພາໄປຕິ ແກ້ງລີຜີ ໄດ້ບໍ່? ໄດ້. ແກ້ງລີຜີ ແລ້ວກະໄປເບິ່ງໝູ່ບ້ານມີເກາະເນາະ ເຮົາຊິຂີ່ເຮືອຂ້າມໄປເກາະ 4,000 ເກາະ ແຕ່ເຮົາໄປໜ້າຈະບໍ່ເບິດດອກ 4,000 ເກາະ. ຖ້າໄປຮອດ 4,000 ເກາະນີ້ ພໍດີໄດ້ 4,000 ຄລິບ ລົງຮອດ 5 ປີກະບໍ່ໝົດພີ່ນ້ອງ 4,000 ຄລິບເນາະ. ດຽວບ່າວເລ້ຂໍອະນຸຍາດເດີ ອຳລາພາຈາກໃຫ້ພີ່ນ້ອງ ມັນຄ່ຳແລ້ວທຸກຄົນ ເມືອອາບນ້ຳ ເມືອອາບນ້ຳ ຮ້ອນຫຼາຍພີ່ນ້ອງເນາະ. ຝາກຕິດຕາມເດີ ບ່າວເລ້ຄືເກົ່າ. ນີ້ກະມາຫາແນວກິນ ນ້ອງອອນພາມາຫາແນວກິນຢູ່ທົ່ງໄຮ່ທົ່ງນາບ້ານເພິ່ນ ຂຸດຈຸດຈີ່ ແລ້ວກະຫາຫອຍ ຫອຍກໍໄດ້ແຕ່ຫອຍເນົ່າຊ້ຳ. ຄົນບໍ່ໝານເນາະ ຄົນບໍ່ໝານໄດ້ຫອຍເນົ່າ. ໄປເມືອ ໄປທຸກຄົນ ສຳລັບຄລິບນີ້ສະບາຍດີ ເມືອຄ່ຳແລ້ວ.